ເກີດອະໄລຂຶ້ນທຸກຄົນ? ຝຣັ່ງ ນັກທ່ອງທ່ຽວຊາວຕ່າງຊາດ ພວກເຂົາມາທ່ຽວປະເທດໄທ ພາກັນຮ້ອງໄຫ້ກັນທຸກຄົນ ທຸກຄົນຈິງໆ ທຸກຄົນ. ມັນເກີດອະໄລຂຶ້ນ? ທຳໄມປະເທດໄທເຖິງທຳໃຫ້ຝຣັ່ງກຸ່ມນີ້ ຫຼາຍໆຄົນນີ້ເຖິງກັບຫຼັ່ງນ້ຳຕາອອກມາທຸກຄົນ? ການມາທ່ຽວປະເທດໄທຂອງນັກທ່ອງທ່ຽວຊາວຕ່າງຊາດ ໂດຍສະເພາະກໍແມ່ນຢູໂຣບນະທຸກຄົນ ຝຣັ່ງ ອັງກິດ ຫຼາຍໆປະເທດ ແລ້ວມັນມີຫຼາຍສິ່ງຫຼາຍຢ່າງທີ່ເຮັດໃຫ້ພວກເຂົາເຖິງກັບຕ້ອງອັດຄລິບອອກມາລະບາຍ ແລະກໍຮ້ອງໄຫ້ປ່ອຍໂຮອອກມາ. ບໍ່ວ່າຈະເປັນການຮ້ອງໄຫ້ຢູ່ທີ່ປະເທດໄທ, ການກັບໄປບ້ານແລ້ວ ພວກເຂົາກໍຍັງຮ້ອງໄຫ້. ມັນເກີດອະໄລຂຶ້ນທຸກຄົນ? ຄລິບນີ້ບ່າວພິມຈະເອົາມາໄຂຂໍ້ຂ້ອງໃຈ ແລ້ວກະໄຂຂໍ້ສົງໄສໃຫ້ທຸກຄົນໄດ້ຮູ້ວ່າມັນເກີດຫຍັງຂຶ້ນກັບນັກທ່ອງທ່ຽວກຸ່ມນີ້ທຸກຄົນ. ກ່ອນຈະໄປຮັບຊົມຄລິບ ກໍຂໍກຳລັງໃຈຄືເກົ່າ ຊ່ວຍກົດຕິດຕາມໃຫ້ຊ່ອງຄຸນພິມແດ່ເດີທຸກຄົນ. ມາ ເຮົາໄປຮັບຊົມຄລິບພ້ອມກັນທຸກຄົນ. ນີ້ແຫຼະທຸກຄົນ ນັກທ່ອງທ່ຽວກຸ່ມແລກມາຈາກປາຣີສນະທຸກຄົນ ຝຣັ່ງເສດນັ້ນເອງ. ນີ້ຄືພວກເຂົາມາເພິ່ງພາທຳມະຈາກພະໄທ ເຊິ່ງວ່າໄດ້ຮັບການສອນເລື່ອງທຳມະ ເລື່ອງການສະຫງົບຈິດໃຈ ມີຄວາມສຸກທຸກຄົນ. ກໍຄືວ່າທຳໃຫ້ຫຼາຍໆຄົນເຖິງກັບຮ້ອງໄຫ້ນະທຸກຄົນ. ກໍຄືຝຣັ່ງຫຼາຍຄົນເຂົ້າມາເພິ່ງຈິງໆ ເລື່ອງຂອງພະໄທທີ່ວ່າມີການສອນເລື່ອງທຳມະທຸກຄົນ. ມາດູຄຸນແມ່ຄົນນີ້ນະທຸກຄົນ ກໍຄືເປັນສາວຍິງ ສາວຝຣັ່ງນະ ເຂົາຮ້ອງໄຫ້ທຸກຄົນ ພໍໄດ້ເຂົ້າມາວັດແລ້ວກໍໄດ້ຮັບຟັງຄຳສອນຂອງພະໄທນະທຸກຄົນ ເຖິງກັບປ່ອຍໂຮອອກມາເລີຍ. ຄືວ່າຄລິບນີ້ບ່າວພິມກໍຈະຂໍນຳສະເໜີຢູ່ພາຍໃນວັດເປັນສ່ວນໃຫຍ່ທຸກຄົນ ເຫັນບໍ່ ຮ້ອງໄຫ້ແລ້ວ ແລ້ວກໍຈະສະຫຼັບເບິ່ງເອຟເຟັກຂອງຊາວຕ່າງຊາດຝຣັ່ງທີ່ພວກເຂົາມາທ່ຽວປະເທດໄທແລ້ວກັບໄປບ້ານນະທຸກຄົນ ເຂົາຈະເກີດອາການຍັງໄງ. ສຸດເລີຍທຸກຄົນ ແຕ່ລະຄົນນີ້ຮ້ອງໄຫ້ຈິງໆນະ. ນີ້ເລີຍພະຮູບນີ້ເລີຍທີ່ວ່າເຂົາໄດ້ສອນຝຣັ່ງຫຼາຍໆຄົນທີ່ວ່າມາຫາເຖິງວັດນະທຸກຄົນ ເດີນທາງມາຫາເຖິງວັດ ມາກາບໄຫວ້ ແລ້ວກະມາຂໍແບບສິ່ງຍຶດໜຽວຈິດໃຈ ເລື່ອງຄຳສັ່ງຄຳສອນຈາກທຳມະ ຈາກພະຢູ່ທີ່ເມືອງໄທນະທຸກຄົນ. ນີ້ກໍເປັນຍິງສາວທຸກຄົນ ທຸກຄົນນີ້ຮ້ອງໄຫ້ໝົດທຸກຄົນນະ ຮ້ອງໄຫ້ທຸກຄົນຈິງໆ. ບ່າວພິມກໍບໍ່ຮູ້ວ່າຖືກສອນຫຍັງໄປບ້າງ ແຕ່ວ່ານີ້ທຸກຄົນ ຄືຄຸນພໍ່ຄົນນີ້ກັນ ນີ້ກໍເປັນຊາວຕ່າງຊາດ ຮ້ອງໄຫ້ໄມ່ຢຸດເລີຍທຸກຄົນ. ອັນນີ້ກໍອາດຈະມີແຟນເປັນຄົນໄທນະ ເຂົາກໍມາທ່ຽວໄທ ແລ້ວກໍກັບມາໄຫວ້ພະຂໍພອນ ຂໍຄຳສອນດີໆ. ມາດູໜຸ່ມຝຣັ່ງຄົນນີ້ທຸກຄົນ ຄວາມລັກໄທຂະໜາດໄຫນ ເຂົາສັກພາສາໄທທຸກຄົນ ເປັນລອຍສັກໃສ່ຄຳວ່ານ້ຳໃຈ ເປັນພາສາໄທ ສັກເຂົ້າໄປຄຳວ່ານ້ຳໃຈ ກໍຄືມາຈາກນ້ຳໃຈຂອງພີ່ນ້ອງຊາວໄທ ນ້ຳໃຈຂອງຄົນໄທທົ່ວປະເທດທີ່ວ່າມອບໃຫ້ພວກເຂົາທຸກຄົນ. ມາເປັນຄອບຄົວກໍມີທຸກຄົນ ເດັກໆກໍມາ ກໍຄືພະເພິ່ນໃຈດີແຮງ ກໍເພິ່ນກໍໄດ້ມອບຂະໜົມນົມເນີຍໃຫ້ ເດັກຝຣັ່ງກໍງົງໆ ຄຸນແມ່ກໍງົງໆນະ ວ່າຢູ່ດີໆແລ້ວທຳໄມພະໄທເຖິງໃຈດີມອບໃຫ້ຂະໜາດນີ້. ຄູ່ນີ້ທຸກຄົນ ຄູ່ນີ້ ໂອ້ຍ ຫຼາຍຄົນກັນເລີຍ ຮ້ອງໄຫ້ບໍ່ຢຸດ. ນີ້ຄືຫຼັງຈາກທີ່ພວກເຂົາໄດ້ຮັບສິ່ງ ເຂົາເອີ້ນອະໄລນະ ຄຳສອນຈາກພະຢູ່ທີ່ເມືອງໄທນະທຸກຄົນ ພວກເຂົາເຖິງກັບຫຼັ່ງນ້ຳຕາອອກມາ ເພາະວ່າບາງຄົນກໍຄືວ່ານະທຸກຄົນ ຄວາມທຸກໃນໃຈຂອງຄົນທົ່ວປະເທດ ຂອງຄົນທົ່ວໂລກນີ້ມັນອາດຈະບໍ່ຄືກັນ ແຕ່ພໍພວກເຂົາໄດ້ມາເພິ່ງທາງນີ້ກໍອາດຈະດີໃຈນະທຸກຄົນ. ນີ້ ຍິງຄົນນີ້ຫຼັງຈາກທີ່ມາທ່ຽວເມືອງໄທຫຼາຍເດືອນ ຫຼາຍປີ ຫຼາຍວັນ ເຂົາກໍໄດ້ກັບບ້ານທຸກຄົນ. ສິ່ງທີ່ບໍ່ຢາກໃຫ້ເກີດ ເຂົາບອກວ່າ ນີ້ເລີຍຄືເດີນທາງໄປສະໜາມບິນແລ້ວກັບໄປບ້ານຂອງເຂົານະທຸກຄົນ. ເຂົາບໍ່ຢາກກັບ ເຂົາຢາກຢູ່ເມືອງໄທຕໍ່ ແຕ່ກໍຕ້ອງຈຳເປັນນະ ກັບໄປທຳງານທຳການຕໍ່. ແລະຄົນຕໍ່ມາທຸກຄົນ ຄົນນີ້ກໍໄປທ່ຽວເມືອງໄທກັບມາແລ້ວ ເອຟເຟັກຂອງພວກເຂົາທຸກຄົນ ຮ້ອງໄຫ້ເລີຍ ກໍຄືເອົາເສື້ອໄທມານຸ່ງຫຼັງຈາກກັບໄປບ້ານ ເພາະວ່າຄິດເຖິງປະເທດໄທແຮງ ພ້ອມກັບຢາດົມຍີ່ຫໍ້ດັງຂອງເມືອງໄທນະທຸກຄົນ ເອົາຕິດຕົວກັບບ້ານໄປດ້ວຍ. ເຂົາບອກວ່ານີ້ຄື Thailand Effect ທຸກຄົນ ກໍຄືແບບຄວາມຮູ້ສຶກຫຼັງຈາກທີ່ກັບຈາກໄທໄປບ້ານ ທຸກຄົນຈະມີຄວາມຮູ້ສຶກແບບຄິດເຖິງປະເທດໄທຫຼາຍ. ນີ້ກໍພະເພິ່ນມອບເຄື່ອງດື່ມພ້ອມກັບຂະໜົມນົມເນີຍໃຫ້ກັບເດັກໆຊາວຝຣັ່ງນະທຸກຄົນ. ແຕ່ລະຄົນທີ່ວ່າເຂົ້າມາໃນວັດແຫ່ງນີ້ນະທຸກຄົນ ບ່າວພິມບໍ່ຮູ້ວ່າວັດນີ້ຢູ່ຈັງຫວັດໃດ ຫຼາຍຄົນກໍເຂົາພາກັນມາຈຸດນີ້ໂດຍສ່ວນໃຫຍ່ເລີຍທຸກຄົນ ແລ້ວກໍມາຂໍກຳລັງໃຈ ຂໍສິ່ງແບບ ເຂົາເອີ້ນຫຍັງນະ ສິ່ງຍຶດໜຽວຈິດໃຈ. ຕໍ່ມາທຸກຄົນ ຄູ່ນີ້ຫຼັງຈາກທ່ຽວເມືອງໄທແລ້ວກັບໄປທຳງານຢູ່ທີ່ບ້ານຂອງເຂົາທຸກຄົນ ເຂົາບອກວ່າ The Thailand Effect ກໍຄືແບບຄວາມຮູ້ສຶກຫຼັງຈາກກັບບ້ານທຸກຄົນ ມັນເຮັດໃຫ້ພວກເຂົາທໍລະມານຫຼາຍ ເພາະວ່າພວກເຂົາຄິດເຖິງທະເລໄທ ສະຖານທີ່ທ່ອງທ່ຽວຂອງປະເທດໄທ ຄິດເຖິງລົດຕຸກໆ ບັນຍາກາດຢູ່ທີ່ເມືອງໄທທຸກຢ່າງ ນ້ຳມະພ້າວໄທນະ ທຸກຢ່າງມັນຄືເປັນເອຟເຟັກຕອບ ເຂົາເອີ້ນວ່າເອຟເຟັກຕອບສະໜອງກັບມາຫາເຮົານະທຸກຄົນ. ຫຼັງຈາກທີ່ເຮົາໄປທ່ຽວປະເທດໃດໜຶ່ງແລ້ວມັນຫຼົງຮັກ ແລ້ວພໍເຮົາກັບໄປບ້ານເກີດຂອງຕົວເອງນະ ກັບໄປທຳງານທຳການ ກໍແບບຮູ້ສຶກວ່າຄິດເຖິງ ແລ້ວກໍເຖິງກັບຮ້ອງໄຫ້ທຸກຄົນ. ນີ້ກໍອອກມາຂອບຄຸນນະ ຂອບຄຸນປະເທດໄທທີ່ແບບມອບສິ່ງດີໆໃຫ້ໄວລຸ້ນຕ່າງປະເທດຕ່າງຊາດທຸກຄົນ. ພວກເຂົາກໍມາກາບຂອບຄຸນປະເທດໄທ ທີ່ວ່າທຳໃຫ້ພວກເຂົາມີຄວາມສຸກ ເວລາມາທ່ຽວ ມາທ່ອງທ່ຽວ ເຊິ່ງວ່າແຕ່ລະຄລິບກໍບົ່ງບອກເລີຍວ່າພວກເຂົາຈິງໃຈຂະໜາດໃດທຸກຄົນນະ ກັບຄວາມຮູ້ສຶກທີ່ພວກເຂົາສະແດງອອກມາຜ່ານຄລິບໃຫ້ທຸກຄົນໄດ້ເຫັນ. ຍິງສາວຄົນນີ້ທຸກຄົນເປັນໄວລຸ້ນເລີຍນະ ເວລາໄປທຳງານຢູ່ທີ່ບ້ານນະທຸກຄົນ ນີ້ໃສ່ຊຸດທຳງານຢູ່ ເຂົາບອກວ່າ ໂອ້ຍ ທຳງານໄມ່ເປັນອັນການທຳ ກໍເລີຍນະ ໄມ່ເປັນການທຳງານທຳການເລີຍນະ. ຄິດເຖິງປະເທດໄທ ນີ້ຕອນເຂົ້າມາທ່ຽວປະເທດໄທທຸກຄົນ ໃສ່ຊຸດໄທ ແລ້ວກໍເດີນຫຼິ້ນຢູ່ທີ່ສະກາຍວອກ ເດີນຫຼິ້ນສະຖານທີ່ຕ່າງໆ ຢູ່ທີ່ເມືອງໄທຫຼາຍໆທີ່ເລີຍຄົນນະ ມີຄ້າຍເພງ ເຂົາກໍໄປເຫັນສະພານຂ້າມແມ່ນ້ຳເຈົ້າພະຍາ ເຂົາກໍໄປ ກໍຄືຍິງສາວຄົນນີ້ເລີຍຄົນ. ຫຼັງຈາກກັບບ້ານກໍມັນເປັນເອຟເຟັກກັບຄືນມາຫາເຂົານະ ຄິດເຖິງເມືອງໄທແຮງວ່າຊັ້ນຊະ ຄິດເຖິງເມືອງໄທແຮງ ແລ້ວກໍຂໍເອົາຄລິບ ທຳຄລິບມາໃຫ້ດູ. ຄົນຕໍ່ມາທຸກຄົນ ຄົນນີ້ກໍນັ່ງລົດໄຟ ບ້ານເຂົາ ເຂົາບອກວ່າມີແຕ່ຫິມະ ມີແຕ່ຄວາມໜາວ ເຂົາຄິດເຖິງປະເທດໄທ ທະເລໄທແຮງທຸກຄົນ. ນີ້ທຸງຊາດໄທໂບກສະບັດຢູ່ຂ້າງຫຼັງນະທຸກຄົນ ເພາະວ່າທະເລໄທສວຍມາກ ຢາກຈະກັບມາເມືອງໄທອີກຕື່ມຄັ້ງ ຕື່ມສັກຄັ້ງນະທຸກຄົນ. ມາດູຄຸນແມ່ຝຣັ່ງຄົນນີ້ທຸກຄົນ ທຳມະຊ່ວຍໃຫ້ພວກເຂົາແບບດີຂຶ້ນມາເຍອະນະທຸກຄົນ ກັບຄວາມຮູ້ສຶກທີ່ພວກເຂົາອາດຈະເຈີເລື່ອງແຍ່ໆມາແລ້ວ ມາເຈີພະໄທສອນໂດຍທຳມະນະທຸກຄົນ ກໍເຮັດໃຫ້ເຂົາໄດ້ຂໍ້ຄິດດີໆ. ມີທັງໄວລຸ້ນ ມີທັງຄົນແກ່ທຸກຄົນ ທີ່ວ່າເປັນຊາວຕ່າງຊາດມາຫາພະນະທຸກຄົນ. ນີ້ ອັນນີ້ກໍມາຈາກຕ່າງປະເທດອີກຕື່ມແລ້ວທຸກຄົນ ຄືຕ່າງຊາດເຂົາເອົາຂອງມາມອບນະ ໃຫ້ກັບພະນະທຸກຄົນ ທີ່ວ່າຢູ່ຫຼັງກ້ອງນີ້ແຫຼະ ທີ່ວ່າໄດ້ສອນຫຼາຍໆຄົນນະ ໃຫ້ຮູ້ຈັກຄຳວ່າຄວາມສຸກທີ່ແທ້ຈິງ ກັບສິ່ງແບບສາມາດຍຶດໜຽວຈິດໃຈຂອງຕົວເອງໃນຕອນນີ້ນະ. ແຕ່ລະຄົນກໍຮ້ອງໄຫ້ໝົດເລີຍທຸກຄົນ ພໍໄດ້ມາເຖິງສະຖານທີ່ທີ່ວ່າພວກເຂົາອາດຈະຕ້ອງໄດ້ເພິ່ງທຳມະຂອງພະໄທນະ ຢູ່ທີ່ເມືອງໄທນັ້ນເອງ. ຄືວ່າທຸກຢ່າງທີ່ເກີດຂຶ້ນກໍຄືແບບກັບໄປບ້ານຂອງເຂົາ ເຂົາກໍຄິດເຖິງປະເທດໄທແຮງນະ ຕ້ອງໄດ້ກັບມາອີກສັກຄັ້ງໜຶ່ງ. ນີ້ການນົບການໄຫວ້ກໍຖືວ່າງາມເລີຍທຸກຄົນ ເດັກຝຣັ່ງນະ ພະເພິ່ນກໍໄດ້ມອບນົມ ຂະໜົມ. ນີ້ພະຮູບນີ້ເລີຍທຸກຄົນ ໃຈດີແຮງ. ໄວລຸ້ນທຸກຄົນ ໄວລຸ້ນອີກແລ້ວ ຮ້ອງໄຫ້ນະ ຖືກຄຳສອນຂອງພະໄທສັ່ງສອນແຕ່ສິ່ງດີໆເຂົ້າໃຫ້ທຸກຄົນ. ນີ້ຮ້ອງໄຫ້ກັບທີ່ເລີຍທຸກຄົນ ຢູ່ໃນວັດເລີຍນະ. ທຸກສິ່ງທຸກຢ່າງມັນຄື ເຂົາບອກວ່າກັບໄປບ້ານໄປນີ້ ຄືແບບນີ້ແຫຼະທຸກຄົນນະ ກໍຄືເປັນແບບ The Thailand Effect ກໍຄືເປັນເອຟເຟັກຕອບກັບຄືນມາ ຕອບສະໜອງກັບມາ ແບບເຮັດໃຫ້ພວກເຂົາຄິດເຖິງປະເທດໄທ ເພາະວ່າເມືອງໄທມາທ່ຽວທຸກຄົນ. ນີ້ຄືສາວນີ້ຄືກັນ ບ້ານເຂົາມີແຕ່ຫິມະ ເຂົາຄິດເຖິງທຳມະຊາດ ຂີ່ສະລິງ ໂຫນສະລິງ ຢູ່ທີ່ເມືອງໄທ ເຫັນທະເລສວຍໆແບບນີ້ ຫຼິ້ນກັບຊ້າງໄທ ທຸກຢ່າງທຸກຄົນ. ແລ້ວກະສຸດທ້າຍກໍຄື ເຂົາບໍ່ເຄີຍນັ່ງລົດກະບະແບບນີ້ມາກ່ອນ ກໍຄືໄດ້ນັ່ງຄັ້ງແລກໃນປະເທດໄທນີ້ເລີຍທຸກຄົນ ນັ່ງລົດກະບະ ທ້າຍລົດກະບະ. ຄວາມຊົງຈຳດີໆທີ່ເກີດຂຶ້ນກັບພວກເຂົາເຫຼົ່ານີ້ທຸກຄົນ ເຊື່ອບໍ່ວ່າມັນເຮັດໃຫ້ພວກເຂົາຢາກຈະກັບມາຢູ່ປະເທດໄທຫຼາຍຄົນເລີຍ ທີ່ບ່າວພິມໄດ້ໄປຟັງສຽງທີ່ເຂົາພູດເປັນພາສາອັງກິດນະທຸກຄົນ. ເພາະວ່າເຂົາວ່າສັກຄັ້ງ ຫຼັງຈາກທີ່ວ່າກັບມາທຳງານແລ້ວ ຈະຕ້ອງຫາແຜນມາທ່ຽວ ມາຢູ່ໄທໃຫ້ໄດ້ນານທີ່ສຸດ ເພາະວ່າມັນເປັນຄວາມຄິດເຖິງທີ່ເຮັດໃຫ້ພວກເຂົາບໍ່ເຄີຍລືມ. ຄົນໄທມີນ້ຳໃຈ ຄົນໄທໃຈດີ ນິໄສດີ ຕ້ອນຮັບດີ ອົບອຸ່ນ ອາຫານອະລ່ອຍ ສະຖານທີ່ທ່ອງທ່ຽວສວຍງາມ ທະເລ ທຳມະຊາດ ມີທຸກຢ່າງໃຫ້ພວກເຂົາໄດ້ໃຊ້ໄດ້ກິນ ຄ່າຄອງຊີບກໍຖືກນະທຸກຄົນ. ເລື່ອງລາວດີໆເກີດຂຶ້ນຢູ່ທີ່ປະເທດໄທ ທີ່ວ່າໄດ້ມອບໃຫ້ກັບຊາວຕ່າງຊາດ ເຮັດໃຫ້ພວກເຂົາບໍ່ມີວັນລືມປະເທດໄທທຸກຄົນນະ. ໃນບ່າວພິມກໍແນະນຳຄວາມຮູ້ສຶກຂອງບ່າວພິມ ຖ້າບ່າວພິມໄປທ່ຽວແລ້ວເຈີແບບນີ້ ບ່າວພິມກໍຄົງຈະບໍ່ມີວັນລືມນະທຸກຄົນ. ກໍຈະຕ້ອງທຳຄລິບໃຫ້ທຸກຄົນໄດ້ເບິ່ງແນ່ນອນວ່າ Thailand Effect ນີ້ມັນເປັນຍັງໄງ ຄວາມຮູ້ສຶກຂອງເຮົາຫຼັງຈາກທີ່ເຮົາກັບມາບ້ານ ເຮົາຄິດເຖິງປະເທດໄທຂະໜາດໃດ. ບ່າວພິມທຳແນ່ນອນ ເພາະວ່າທຳຄລິບກ່ຽວກັບເມືອງໄທມາເຍອະ ກໍຮູ້ສຶກເລີຍວ່າເມືອງໄທຄື Amazing ນະທຸກຄົນ ກໍຄື Amazing Thailand ນັ້ນເອງທຸກຄົນ. ຂອບຄຸນຫຼາຍໆທຸກຄົນ ຂໍໃຫ້ທຸກຄົນໂຊກດີເດີ ບາຍບາຍ.